नमस्कार मु सुरेंद्र नाथ आपण मानू बहुत थर बहुत वीडियो रे देखी गाई फार्म गाई चाष आ कौ कौ प्रजातिर गाई रखिए आज मु प्रथम छतु चाष विषय आपण मानू देखा देखु मुझे वेस्टेज क्षण छतु चाष कर दी पैसा इनकम करा आपण मैंने देखो बेसी समय नहीं मात्र 15 मिनिट रु 20 मिनिट भितर गोटे बेड पकई किमती 200 टंका 300 टंका इनकम कर आज देखो जो क्षण गाई पाखु वेस्टेज होटा केमती छतु चाष लगी पार्टी वेस्ट क्षण फेर आधु जो क्षणटा वेस्ट हम से आपंकर फेर से खातर पड़ी जमी गोबर खत हो पार्टी ये से खत हो पार देखु छतु चाष करने मु छात उपरे ग्रीन नेट टांगी जोटा कि कम खरा जोटा कि खरा पड़ोनी माने अति कम सूर्य किरण पड़ो से जगह आपण मैंने बेड पकेबे से देखु मु नेट किमी टांगी एटा छात उपरे कराई एटा छात उपरे करा जायछि नेट टंगा से नेट तले छतु बेड पका होछि देखु प्रथमे किछि वेस्टेज नड़ा जोटा कि गाई ठू बाहर जो वेस्टेज नड़ा सेटा को 10 घंटा रु 12 घंटा पानी रे भिजे देबे जोटा कि वेस्टेज होछि गाई पाखरु से नड़ाटा को भल भाव में धोईकी ताकू पानी रे 10 घंटा रु 12 घंटा भिजे देबे तापरे ताकू छाणीबे छाणी सारा पर केमिति बेड पकेबे सेटा आज देखेबी फर्स्ट टाइम तीन चारि देखु एटा हूँ छतु मंजी यही बटल एटा भंगा देखु एटा छतु मंजी ये बटल भीतर एटा भंगा बाहर कराई मंजी टाक यही भाव में भांगीदेवे भांगी भांगीदेला 1 2 3 4 जगार शोबे फिर एपटे फिर 4 भाग करके थोइबे एपटे थोइबे मझे छतु बाहर तादरे किछि चोकड़ दे देबे किछि बेसन मध्य दे देबे फर्स्ट लेयर गला तब सेकंड लेयर पड़ो ये सेकंड लेयर दिया 1 2 3 4 बेसन फिर एमती देवे बेसन किसी देदेवे तापरे चोकड़ जोटा कि गाई खाऊन जो चोकड़ ताकू किसी देदेवे ठीक यही भाव देवे देखुवे कौ भाव दौर गला एटा सेकंड लेयर गला सेकंड लेयर गला
ଥାର୍ଡ ଲେୟାର ଦିଆହେଲା। ଦେଖନ୍ତୁ ଚାରି ଜାଗା এটা লাস্ট লেয়ার তো এটা উপরে কিছু ମଧ୍ୟ ଦେଇଦେବେ। ତଳ ଲେୟାର ଦିଆହେଲାନି କାହିଁକି ନା ଛତୁଟା ବାହାରି ପାରିବନି। ଏଟା ଉପର ଲେୟାରରୁ ସବୁ ଯାକ ଛତୁ ଉପରକୁ ବାହାରି ପାରିବ। ତଳେ ଯଦି ମଝିରେ ଦିଆଯିବ ତାହେଲେ ସେଟା ବାହାରିବା ପାଇଁ ତାର ବାଟ ରହିବନି। ସାଇଡରେ ଦିଆହେଲେ ସେଟା ଚାରି କରକୁ ସେଟା ବାହାରିବ। ଏଟା ଉପର ଲେୟାର ଲାଷ୍ଟକୁ ଏଟା ଉପରେ ବାହାରି ପାରିବ। ସେଥିପାଇଁ ଏଟା ଉପର ଲେୟାରରେ ଦିଆହେଲା ମଝିରେ, ତଳେ ଯୋଉ ଦି ଲେୟାର ଦିଆହେଲା ସେଟା କେବଳ ସାଇଡରେ ଦିଆହେଲା। ଆ ଦେହରେ ମଧ୍ୟ ସେଇଭଳି କିଛି ବେସନ ଦେବେ। ଚୋକଡ଼ ମଧ୍ୟ ସେଇଭଳି ଦେବେ। ଦେଖନ୍ତୁ ଏଇଟା ଫାଇନାଲ ହେଇଗଲା। ତା ଦେହରେ ସାଇଜ ନଡା କିଛି ଉପରେ ଦେଇଦେବେ। ଦେଖିଲେ ଓକେ ହେଇଗଲା। ଏଇଟା ପୁରା ଓକେ ହେଇଗଲା। କିଛି ହ୍ୱାଇଟ ପଲିଥିନ ଗୋଟେ ତାପରେ ଏମିତି ଢାଙ୍କି ଦେବେ। ହ୍ୱାଇଟ ପଲିଥିନ ଗୋଟେ ଢାଙ୍କି ଦେଲେ ଯାହା ଦେହରେ କି ସୂର୍ଯ୍ୟ କିରଣ ଯାଇପାରୁଥିବ ସେଇଭଳିଆ ହ୍ୱାଇଟ ପଲିଥିନ ଗୋଟେ ଢାଙ୍କି ଦେବେ। ଦେଖିଲେ କେମିତି ଘୋଡେଇଲେ। এটা ଗୋଟେ ବେଡ ଓକେ ହେଇଗଲା। ଆକୁ ପ୍ରତ୍ୟେକ 2 ଦିନ ପରେ ଏ ପଲିଥିନ କୁ ଉଠେଇବେ, ପାଣି ଟିକେ ସ୍ପ୍ରେ କରିବେ, ଫେର ତାକୁ ଘୋଡେଇ ଦେବେ। ଏମିତି 6 ଦିନ କରିବେ। 6 ଦିନ ପରେ ଇଏ 7 ଦିନ ବେଳକୁ ଆର ଛତୁ ଆସି ଯାଇଥିବ ଆଉ ତୋଳିବା ଉପଯୋଗୀ ମଧ୍ୟ ହେଇଯାଇଥିବ। 7 ଦିନେ ମଧ୍ୟ ଆଉ ଥରେ ତୋଳିବେ। 8 ଦିନ ଯୋଉ ନ ହବ ସେଦିନ ଆଉ ଆଦରୁ ଛତୁ ବାହାରିବ ନାହିଁ। ଏ ବେଡକୁ ନଷ୍ଟ କରିଦେବେ, ଫେର ନୂଆ ବେଡ ପକେଇବେ। ଆପଣ ଯଦି ପ୍ରତି ଡେଲି 4-4ଟା ବେଡ ପକେଇବେ ତାହେଲେ ପ୍ରତି ଡେଲି ଆପଣଙ୍କର 1000 ଟଙ୍କା ଇନକମ ନିଶ୍ଚିତ ବାହାରିବ। ମୋର ଛଣ, ଗୋବର, ମୁତ ଏସବୁ କୌଣସି ଜିନିଷ ମୁଁ ୱେଷ୍ଟେଜ କରେ ନାହିଁ। ସବୁ ଜିନିଷ ମୋର କାମରେ ଲାଗେ ଆଉ ସବୁଥିରୁ ହିଁ ପଇସା ଆସେ। ସେଇ ମୁତ ଦେହରୁ ଗଛ ମୂଳରେ ଦେଇକି, ମୁତ ଗୋବର ଗଛ ମୂଳେ ସଢେଇକି ଦେଇକି ତା ଦେହରୁ ଫଳ ବାହାର କରେ। ସେ ୱେଷ୍ଟେଜ ଛଣକୁ ଛତୁ ବାହାର କରେ। ଫେର ସେଇ ଖତ ଯାଇକି ଧାନ ଚାଷ ମଧ୍ୟ ହେଇପାରେ। ଯଦି ଏ ଭିଡିଓଟା ଆପଣ ମାନଙ୍କୁ ଭଲ ଲାଗିଛି ତାହେଲେ ଲାଇକ୍ କରନ୍ତୁ, ସେୟାର କରନ୍ତୁ, ସବସ୍କ୍ରାଇବ କରନ୍ତୁ।